ရှားကြီးရွှေဦးတော်ရဲ့ရုပ်ခွဲနံခွဲဝတ္ထုတို့များကိုတင်ဆက်လိုက်ပါတယ်ရှင်။အပိုင်း1ဒီပိုင်းမှာတော့ပထမဆုံးမြန်မာဝတ္ထုတို့ဖြစ်တဲ့ပညာရှင်များကဖော်ညွှန်းထားကြတဲ့ရှားကြီးရွှေဦးတော်ရဲ့မောင်သိန်းတင်မတ်သိန်းရှင်ဆိုတဲ့ဝတ္ထုတို့လေးကိုတင်ဆက်လိုက်ပါတယ်ရှင်။ဒီပိုင်းလေးကတော့မောင်သိန်းတင်မတ်သိန်းရှင်ရဲ့ဝတ္ထုတို့ဒုတိယပိုင်းလေးပဲဖြစ်ပါတယ်ရှင်။ဒီသမီးဟာစစရာရာအင်မတန်လိမ္မာရေးကြရှိလွန်းလို့ငငယ်လေးကလေးကအလုံးစုံယုံကြည်ပြီးငွေကန်းကြီးကန်းမှဆ ảy ၍အရာရာမျက်နှာလွှဲရတဲ့သမီးကလေးပါမောင်ရဲ့လိမ္မာလိုက်တာများကလည်းလီငေါ့လို့တောင်းဆုံးမရတယ်လို့မရှိဘူးဘူးမျက်နှာပြလိုက်တာနဲ့တပါးတည်းတိပြီးဖြစ်နေပြီမိဘများမျက်နှာကဲလည်းဘလောက်တိတတ်တယ်ပြောစရာမရှိဘူး။ဩမသိင်းကြီးငါသမီးလေးမနေရတော့ဘူးနော်ငွေနဲ့များအသက်ဝယ်လို့ရရင်ရှိတဲ့စည်းစိမ်အကုန်ပေးပြီးဖေရောမီရောကျွန်ခံလိုက်ပါသေးရဲ့သမီးရဲ့ဆရာဝန်များကလည်းဒီယောဂါအလောက်မှမတတ်နိုင်ကြဘူးနော်ဒီရက်ထဲမှာသူများတွေကလည်းကြောက်ပေါက်ကြပါရဲ့ကျုပ်သမီးမတော့စိတ်တစားယောဂါနဲ့ရှင်ပြီးဖြစ်လို့မလို့ဆရာဝန်များကကြောက်ယောဂါကလည်းဒီလောက်တွင်မရှိစိတ်မကောင်းတဲ့ယောဂါရှင်တဲ့အတွက်တာပြီးဆိုတယ်လို့ပြောကြတယ်မောင်ရဲ့မောင်နဲ့ရွှေဘူကိုမှလာပါပြီတဲ့မောင်ရဲ့ဒီပြင်မျိုးများလှူရှားလို့လားဟုတ်ပြောစဲတွင်ခုနှစ်နှစ်ရွယ်မိန်းကလေးတယောက်သည်ဖခင်အနီးသို့လာ၍ဖေဖေမမဘာဖြစ်လို့တော့ကျမမကြည့်ရဘူးလားဟုတ်မေးလျင်ဖခင်သည်ကလေးကိုကောက်ချီ၍နန်းရှုပ်ပြီးမှမျက်နာကိုစိစိကြည့်ပြီးလင်ဒင်းကလေးတော်ရှိသေးတယ်မျက်နာပုံချင်းနဲ့ခက်စင်စင်ပဲသို့တော့အကင်းပါဘုံမိဘစကားနားထောင်ဖို့များတော့မတူနိုင်မှုထင်တဲ့သမီးရဲ့တကယ်လို့တူပါအောင်တော့ဒင်းတို့ကတော့ကောင်းစားမှပေါ်လာကြတဲ့ဟာဒီဟူဟာကလေးကကောင်းတူဆိုးတူစင်းရဲပေါ်ကောင်းစားပဲကံတူကျိုးပြီးလည်းဖြစ်တယ်ဟိုရှေတုန်းကမိဖာမြန်နွန်းပါလို့တောင်းသူလို့ရတုန်းကလည်းထမင်းတော့ကလေးမနိုင်တနိုင်နဲ့လဲတော့လာပြီးထမင်းပို့အဖလဲထွန်ရကမုံမပန်းပန်းတစ်ပင်အောင်ထမင်းတော့ဖြေးစားတော့နားကထိုင်ပြီးခေါင်းခုကလေးနဲ့ကျောကချွေများတုတ်ပေးရင်ဒီဟင်းရွက်ကလေးကကျမခူးတာဖေးရဲ့ဒီငယုံသီးကလေးကကျမထောင်းခဲ့တာဖေးရဲ့နဲ့တွတ်တီးတွတ်တာပြောပေါ်ရလိုက်တာလေအဖကငါသမီးငယုံသီးတောင်းနဲ့ဟင်းရွက်ပြုတ်ကလေးကကောင်းလုံလုံဖေးတဲ့ထမင်းစားမိန်နဲ့လို့ပြောလိုက်ရင်မဲဝမ်းသာရှာလုံလို့လေနဲ့ဖန်းကြတိတယ်များများခူးခဲ့အောင်မယ်တဲ့ဖေးရဲ့တဲ့ဖေးလုံးတဲ့လူကရောဟင်းရွက်ပြုံနေပေမဲ့တမိဟင်းရွက်ပြုံမလို့တကယ်ကိုစားလို့မင်းတပြတမိကြောင့်များတော့ပြောလို့မဆုံးနိုင်ပါဘူးမောင်ရဲ့ဟုတ်ပြောရင်မိကြီးများကိုတဖန်တော့၍ကလေးကိုအောက်သို့ချလိုက်ပြီးမှကျုပ်သမီးတဲကန်ဆိုးတယ်မောင်ရဲ့လိမ္မာတဲ့တမိမို့ထင်ပါရဲ့အသက်မရှိရှာဘူးကဲဒါနဲ့မောင်ပြောရအောင်မယ်ရှားဝင်းကြီးကခုတင်ကပြောသွားတယ်မနေ့ပြန်မိုးမလင်းမီပဲအသက်ပြောင်းလိမ့်မယ်တဲ့ပြောသွားလို့ဦးကသမီးဘာများပြောချင်တယ်လဲမီတော့ဖေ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 တော့မပြောဝင်ဘူးမေမေမှပြောချင်တယ်ဒါနဲ့သူ့မိခေါ်ပြီးတော့သူ့ကိုယ်သူမနေရဘူးဆိုတာသိပါတယ်တဲ့ဒါကြောင့်မသိခင်မောင်နဲ့တခါလောက်တွေးပြစီတဲ့ကဲလားဟိုခန်းမှာပဲဝင်လာသွားပြီတော့ဟုတ်လက်ညှိုးညွှန်ပြလိုက်ရင်မောင်သိန်းတင်လည်းအိမ်မက်မက်နေရာမှာနှိုး၍လွတ်လိုက်ပြီးတကယ်တို့ခရောင်ကလေးနှင်ထသွားလေသည်အခန်းတွင်သို့ရောက်လင်းနေကလည်းဝင်ပြီးဖြစ်၍ခန်းတွင်၌လည်းမိကမရှိသည်ဖြင့်မှောင်ထက်နေသည်ကိုမြင်လင်မောင်သိန်းတင်သည်ခြေတံမကြောင်းအောင်ဖြင်းညင်စွာနေ၍လက်များဖြင့်ဆန့်၍သွားရာကရင်တစ်ခုကိုကင်မိလေသည်၎င်းနောက်ရှာ၍ငိုနေသည့်အတန်ကိုကြားရလင်မုံကူပါနဲ့မေမေရဲ့ကျမအတွက်တော့မပူကြပါနဲ့ကျမမွေးရေကလေးကစပြီးမိဖစကားကိုလည်းဘဲကမစိုးနားထောင်ခဲ့ပါတယ်။မကောင်းမှုတူးစရိုက်ဆိုရင်လည်းမူသားတောင်မပြောဘူးဘူး။ဥပုပ်တည်နဲ့စောက်တီးခဲ့တယ်။ဒီတော့ကျမအမှန်ကောင်းရာရောက်မှာပါပဲ။ဖေဖေတို့မေမေတို့ကျမအတွက်ဘာမှစိတ်မပူချနဲ့နော်။ဟိုအတန်တက်တယ်ပြင်ပြောသည်ကိုကြားလင်မောင်သိန်းတင်လည်းမိဖကိုမစိုးထားနဲ့ငါပင်လည်းနှမျောလိုက်ပါပြီ။ဟုအောင်မေမေ၏။မိခင်ဖြစ်သူလည်းမောင်သိန်းတင်ဝင်လာသည်ကိုသိ၍
กระเรนเบรนทายนี่อามาท่าตัวบีเลยไอ้แค่เบาตัวยันเลยนี่ดิมองเต็งเต็งเลยมีท่าตัวตัวนี้อะไรเว้นทายอยู่นี่เลยอ่ะไม่เต็งจริงดิแล้วเพียงสั่งอยู่ไปดูเลยไม่มีแล้วเบาเพื่อเพล่าหูไม่ยามองเต็งเต็งหูเปลี่ยนเปล่าเลยโอ้กูเต็งเต็งละหูเปล่าอยู่ไอ้แดนจ้าสกามาเปล่าไปใส่หนีไปเลยจะมาบัวกาเจ้บีตีร้านนี้แค่เด็กกูเต็งเต็ง กูรอเพียงตีนานี่ละเลยแค่กางๆไม่ใช่ไหมล่ะนี่รู้เลยเจ้าไม่ใช่บ่าวท่านเนี่ยเสียงมันเดลีกาเมงคลีเนี่ยเมกาเพื่อดูเจ้มาเต้นเสียงเนี่ยโอ้มองเต้นเจ้มาเต้นเสียงนั่นแม่จีกาเพียงเจ้ไล่ป่าไปเลยเสียงลูกจีเพียงไม่สนใจบ่มาเต้นเสียงอาช่วยเพียงไล่มาบ่ช่วยมาเอาละ แต่น้ากามาชีเดลูมีอาการเปลี่ยนเปลี่ยวจ้าวเลยจะมาชี้แจงเช่นนี้เช่นที่เมงคลีเอ็มแตนล่ามาเป็นเนาะตุ้มยาเด็กอาการเราไม่น่ารู้เว้นตัวพิจารณาเต็มหัวละจะมาหมาเราไม่น่ารู้ลูกและล่ากาบาเป็นเช่นจะแก่ลูกนี้อาดีใจอ่ะวันตัวเรื่องเสียงไม่ใช่แต่บาบูเช่นเนาะนั่นแม่กรีจ้าอย่างนั้นเลยแม่เอ็มแตนเช่ปีกูเต้นเดียไม่ได้ชีเดเมงคลีสุดาเนี่ยจะมากันเลยไม่ได้ชีบาเลยเช่น จะข้าเล่าเมียเจนไล่ถ้าน้อแต่นี่เราเมียบาลีแม่แม่เต้นจีเอ้หูการเล่นแม่เต้นจีมีเช่นมาบาเบจะโน้ตีบาเร่หูเปลี่ยนแม่เต้นจีดีเปลี่ยนยืมแบบเปลี่ยนไปใช้ยืมลาดีกูมองเต้นเดินจ้าเลยพับเพียดแต่แล้วแม่เต้นจีมันนี่ถ้ารู้ละจะพาเจ้าเชงอ่ะแม่ตีชาเต้บุโน่จะพาตียาโรเม่กูเต้นเนี่ยมันนี่ยาบุนี่ยาตีตายเอาเลย จะว่าแม่เต้นเสียงกูแม่เมียนายดอกบุษเช่แล้วไปเสียงกูเต้นเต้นที่มาแกที่บีละหูเปลี่ยนมองเต้นเต้นดีจะโก้ลงจงลงอยู่ตัวยาเลยดิจงลงเช่นจังมาแม่เต้นจีดีมองเต้นจีแล้วกูช่วยมีมีเมียนาโก้เสียงอยู่จีเจลินแต่เมียนาลูกอามาโยปีเลยสิดีกูเสียงมียาดีอับเย่เมียลงเสียดูเสียงมีตัวขานะเมียคนโนดีเมียสีเองเงี้ยไม่ใช่แต่เพียง เปล่าเลยเว้นตัวดีกว่าเส้นลายมีเช่นจังพี่ดีมองเต้นเต้นจ้องดีกว่าแม่เต้นจีตีเลยเจ้าตาล่าเช่เจ้าสยามชีบาบูสยามเวียนจีกับเจ้าตาบาร์ดีนี่ยังมาเราไม่กู้จับบุสโลจะมากู้เต้นดีกว่าข้อข้างไรบาร์ดีกูเต้นนี่ยาวลาโรเลยจีเจนโลมาไม่มีนายนอบุกู้เต้นทีหูเปล่าเปลี่ยนเลยมองเต้นเต้นเลย กูมีเจ้าอยู่ยี่จงหลงดีมาเข้าเจ้าเกยวิวิกูได้สิ่งกามูแม่เต้นจีก้าจุยลุยข้อค้างดีกูจะยอมยามก้าเสียแต่เป็นเสียอยู่ตีโตเลยเย้เว้นสวาลามีพี่เจ้ากูงูแต่บ้านนี่เปลี่ยนเลยกูเต้นจีก้าเต้นเว้นพี่แม่จะมาเกลี่ยเต้นมาแค่ไหนบุแม่เต้นเชงเกลี่ยเต้นมาแค่ไหนเบบุเช่นน้าแม่เต้นเชนน่ะจุยเด็กก้าดีก้าแค่สู้มาเลยแม่เต้นจีก้าลีก้า เรนเนี่ยไม่อยากเช็คเช็คเข้นแค่ไหนโอ้ไม่อยากป้องยาบาซิลูกแม่ที่เก่งสุดดาวตัวเลยจำยาเลยพี่อะไรป่าเชนน้องหูพี่เลยมองเต็งเต็งดีแต่แต่ดวงอีเมียเราเว้นแม่บุลับโชคดีพี่ไม่ซีนายละอ่างพี่อาบีเลยใช้จีตรงเงี้ยเนี่ยเว้นแต่เนี่ยงูมีเลยดิมึงงูบ้านเนี่ยกูเต็งเต็งจะมาจำเนี่ยจะมาตู้กูตัวเนี่ยตู้พี่อะไรมาเข้าละจะมาเพียง ที่รู้พี่รู้เจ้าพี่เว้นไม่ได้ละเบื่อเสียพี่ไม่อยากจะคู่เรื่องสิเลยกูที่แค่หาบางปีนี่เดี๋ยวมาเอาละถ้าพาพี่รู้จะไม่มาเอาเราทาร่าเลยตีละจะมาเมียนาโก้เสียนเสียนที่เดี๋ยวมาเอาละกูเรียกว่าเป็นอันนี้เลยด้วยมีเยอะมาเอาละเมียนาก้าเลยเจ้าบางมาเรื่องเนี่ยเมียลงก้าเลยเอาดาวแก่จะเป็นวิกาเลยไม่ใช่ อิมแต่ยกเปลี่ยนเสียงแบบพี่อะไรเช่นที่รอที่แกดูยกเปลี่ยนเสียงแบบพี่นี่เอากูเต้นเต้นเมียมาจะมาเชลุไอ้แค่งูจะมีปองชาบีทาร์เลยที่หาเป็นเนี่ยใส่เลยจะมามาเปลี่ยนไหนมูเช่ตัวจ้าเป็นที่อารมณ์เมียเมียเมเซเซมาดังกูเต้นเต้นเมียมาเชียดีเลยที่หาตะคู่เป้จะมาใส่กูจะมามาไหนเนี่ย ไม่รู้ไม่รู้กูเลยจะมานกเสียเอาไหม
ပြန်မယ်ဦးနော်ရှင်ခုရင်ကကျမမာတာမမေ့နဲ့နော်ပြောပြအောင်ပြောလိုက်ပါကဲမမေ့ကိုအရင်တစ်စိတ်လွှတ်လိုက်ပါရှင်ခုပြောရင်မောင်သိန်းတင်လဲဂရင်းနဘေးတွင်ရက်လျက်ရုတ်တရက်ထွက်မသွားနိုင်သေးပဲမိသည့်စိတ်ရသည်မသိမျက်ရည်ဆက်လက်နှင့်မတင်းကြီးနှစ်ပူကလေးကိုလက်ဖြင့်ဆမ်း၍နှမ်းရှုပ်ပြီးလင်ခန်းပြင်သို့ထွက်သွားလေသည်နှစ်ပြမ်းမနဲ့ရုံးတက်ချင်းရောက်လင်မောင်သိန်းတင်သည်ရုံးသို့တကားလည်းမသွားနိုင်သေးပဲမတင်းကြီးတို့အိမ်အနီးမှရက်လျက်အကဲခတ်နေရတအိမ်လုံးကြွက်ကြွက်စုငိုကြွေးမြည်တမ်းနေကြသည်ကိုကြားသည်ဖြင့်တက်ပြင်းချပြီးလင်ရုံးသို့သွားလေ၏ရုံးသို့ရောက်လင်အလုံးလုံးရံများစွာစိတ်မပါပဲစာရွက်တို့ကိုသာလှန်လျက်နေစဉ်ကျင်းနှန်းစာပေါ်ကလာသည်တန်ကျိုးတစောင်းကိုကင်လာပြီးလင်မောင်သိန်းတင်ဆက်ဟုမေး၍မောင်သိန်းတင်အားပေးလေ၏မောင်သိန်းတင်လည်းမြည်သူထံမှကျင်းနှန်းဖြစ်လေသည်ဟုတွေးတော်လျက်ဖွင့်လျက်ကြည့်လျာအမြန်လာပါယနေ့မရောက်လင်မြင်ရတော်မူမဟုတ်ဟုပါရှိသောမသိန်းရှင်ထံမှကျင်းနှန်းဖြစ်သည်ကိုတွေ့မြင်ရလေသည်မောင်သိန်းတင်သည်ကျင်းနှံစာကိုအိတ်ထဲသို့ထည့်ပြီးလင်စည်းကြီးလို့သူလဲရောင်းသူမရောက်သေးသည်နှင့်ဝရဏတွင်လမ်းလျှောက်လျက်စောင့်နေရာယထာချိန်နီးလာပြီးဖြစ်၍မြေသားတစည်းကိုခေါ်ပြီးလင်စည်းကြီးအိမ်သို့သွားလေ၏အိမ်သို့ရောက်လင်စည်းကြီးကအလုံဝင်ကားစားဖြစ်၍အခွင့်မပေးနိုင်ကြောင်းပြောလင်မောင်သိန်းတင်လဲအခွင့်မပေးနိုင်လင်ခမရအလုံးနဲ့ခမရနေရတော့ဟုပြောပြီးမြေသားပေါ်သို့တက်သွားလေသည်၎င်းနောက်စတေရှင်ကိုကြောင်းဟုကလာကိုပြောပြီးလင်မြဲသားပေါ်တွင်နီးနီးဖုံဖုံဖြင့်ဆင်ကျင်တွေးတော်လျက်မြည်သည့်အကြောင်းကြောင့်ဤမြလောက်အရေးတကြီးရိုက်ကြရလေသည်ကိုစဉ်းစားရင်မြဲသားလည်းရက်လေ၏မောင်သိန်းတင်လည်းမြဲသားမှခုံဆင်းပြီးလင်လက်မှတ်ကိုယူမည်ဟုကြည်လာရာဘူတာယုံမဟုတ်ဆေးယုံတို့ရောက်လာကြောင်းသိရလေ၏ဘူတာယုံတို့မောင်းရန်ပြောသည်ကိုအဘဲကြောင့်ဆေးယုံတို့မောင်းရီလာရလေသည်နီးဟုကလာအားဆေးရေးချင်းမောင်း၍ဘူတာယုံတို့အမြန်မောင်းရန်ပြောပြီးလင်နာယီကိုကြည့်လိုက်ရာဆက်တနာယီထိုးရန်ဆယ်မိနစ်သာလိုချောင်းကိုတွေ့ရလေသည်ရွှေဘုံမှမန္တလေးသို့သွားသောနောက်ဆုံးရထားသည်ဆက်တနာယီတိတိတွင်ထွက်သည်ဖြစ်၍မိမမိပါအောင်မလားဟုအောက်မိလျက်ကလားကိုလည်းဆဲကြီးတိုင်းထွာပြီးလင်မြင်းကိုကဆုံမောင်းစေ၏ဘူတာယုံတို့ရောက်လင်မောင်သိန်းတင်သည်မြင်းထားပေါ်မှဆင့်ပြေး၍တပြေးပြေးထွက်လျက်ရှိသောမြင်းထားတွဲကိုမိယာတွဲကိုဖမ်း၍တက်မီပြူရမီးရထားကလာကအခမရသေးသည်နှင့်ဆွဲ၍ထားသောကြောင့်မတက်နိုင်မဲမီးရထားလည်းလွတ်ထွက်သွားလေတော့သည်မောင်သိန်းတင်လည်းမီးရထားကလာပေါ်၌မြားစွာမြဲထွက်သည်ဖြင့်လယ်ဘင်းကိုအစ်ပြီးထိုးမိပြူရာပလေးတို့ကတောင်းမှန်သည်ဖြင့်မထိုးလိုက်ရဘဲဆွေ့ဆွေ့ခုံ၍ကြံရည်လေသည်နောက်တနေ့၌မောင်သိန်းတင်သည်နန်းနဲ့အစောရထားကိုမိစေရန်တကောင်ကျော်ကပင်ဘူတာယုံသို့သွား၍ဆောင်ပြီးလင်နန်းနဲ့လေးနာရီရထားနှင့်လိုက်ပါသွားလေသည်မြေသားသည်ပေါကံဘူတာနှင့်ဝက်လက်ဘူတာကြားသို့ရောက်လင်လမ်းချော်၍ကြသည်ဖြင့်ယထာတစည်းလုံးမှောက်ပြီးများစွာခီးကြံ့ကြာသည့်အကြောင်းများကို၎င်းနှင့်တရင်စာတို့တွင်ပါရှိလေသည်။မောင်သိန်းတင်မှဒံယာနာတရားထိခိုက်ခြင်းမရှိတော့လဲရောက်လိုလာသည့်အရက်သို့မရောက်နိုင်မဲနှောင့်နှေးခြင်းဖြစ်ရလေသည့်အတွက်လွန်စွာစိတ်နှလုံးမချမ်းသာပဲအခြားခီးသည်တို့နှင့်အတူဆောင်စား၍မနေမှု၍ဇကိုင်းသို့ရောက်အောင်ခြေလင်းလျှောက်မိကြံနှင့်ထွက်လာခဲ့လေသည်။ပေါကံဘူတာလွန်တွင်ဇကိုင်းမှတန်ကျိုးရရှိသည်ဖြင့်ခီးတယ်တို့ကိုတင်ရန်အမြန်လာသောယထာကိုတွေ့လျင်မောင်သိန်းတင်မှပေါကံဘူတာနှင့်အတန်ကွာနေပြီဖြစ်၍ပြန်၍လည်းမသွားနိုင်မဲခက်ခဘူတာတွင်တွေ့ဆုံငောင်းမဤဟုအမြန်လျှောက်လျက်လာခဲ့လေသည်ခက်ခဘူတာနှင့်တမိုင်းခန့်ကွာတွင်မိမိတွေ့လိုက်ရသောယထာသည်မိမိနှင့်တူလာသူခီးတယ်တို့ကိုတင်ဆောင်၍ပြန်လာသည်ကိုတွေ့လျင်ကဆုံချ၍အမိလိုက်ပါတော့လဲခီးကပန်းစိတ်ကလည်းမချမ်းသာသည်ဖြစ်၍အနှဲငယ်ပြေးမိလျင်မောပန်းသည်နှင့်တဖြည်းဖြည်းသာလာခဲ့ရလေတော့သည်ခက်ခဗူဒာအလံလိုင်းတို့ရောက်လျင်မိရထားလည်းထွက်ရန်အလံပြနေပြီဖြစ်၍ယထာကိုရက်ဆိုင်ရန်ဟစ်အော်၍ပြေးသွားပါတော့လဲမိမိနှင့်ပင်90လောက်အကွာတွင်ယထာလည်းထွက်သွားလေသည်၎င်းတစ်ချိန်ယထာနှင့်လွဲပြန်လင်းမောင်သိန်းတင်မှာမိမိကိုယ်ကိုမြေပေါ်တို့သာလှဲ့၍ငိုလိုက်ခြင်းတော်လဲမတင့်တဲသည်ဖြင့်သာစိတ်ကိုချုပ်တီး၍ဘူတာယုံဝေယနာကိုမီးလျက်ထိုင်နေရပြန်လေ၏မောင်သိန်းတင်၏စိတ်၌ငါသည်ဤမြလာသောဒုက္ခခံပါလျက်တစ်ချိန်မှနှစ်ချိန်အလွဲ့လွဲ့ချော်ချော်ဖြစ်ရခြင်းအကြောင်းမှာမတ်သိန်းရှင်နှင့်လွဲစီဖို့အတိတ်နမိတ်ပေသည်ဟုအောင်းမေးလျက်အားကိုလျှော့မည်ဟုကြံစဲတွင်မှယောက်ျားတို့မည်သည်လုံလဝိရိယကိုမလျှော့ကားဟုအာတင်းပြီးလျှင်
ตัวเย็นนี่มีชีดูอยู่ตัวตัวเลยแม่นาลีตัวเย็นนี่ไม่ยอมเลยมันเองหูสั่นเลยอยู่ตัวเปลี่ยนเลยดิมีอะไรเปลี่ยนตัวนี้อันนี้จะกำยุ่งมาไม่มาอุณหภูมิจะโอเคไว้เลยมาเดินเดินมานาจีจะเล่ตัวจีจะพงกระส่งพี่จีจะมีเนี่ยลากันยะเนี่ยนี่งานอะไรแค่เชิญวิสกายบูรายงดูยาวเลยสวยใจยับเพื่อกระดูกเพียงกูตัวเลยยะท้ามันชีดเพียงแม่นาลีใส่กันดูยาวแต่แม่งานวิ่งเลย แต่แม่ทำอะไรก็เลยข้าจริงวิปูไปอยู่ไม่ยอมมาเป็นสักแค่เสียเช่นไหนก็เช่นวิก็วิ่งใส่ตัวใส่เลยดิแต่ถ้าพอตัวจะมีนี่รู้เรื่องเอาหรือเปล่านี่จะดูมาดูตัวดูกะฉันรู้ยันนักก็ไม่เคยเดียวจังจะไปบีนะจะดูกะมาจ่ายเดี๋ยวบ้าไปเลยเลยไปทำอะไรก็ไปซาอุบามาแต่ไม่เคยบอกว่าอยู่ที่ไหนว่าจะได้ กูพี่เลยมองได้เด่นดีแล้วเนี่ยทุลายปีเด็กเกิดถ้าอย่างมาคงทายเบี้ยนี่ตัวดูนี่ตัวช่วยทำเป็นพี่จะมองกูมั้ยไปดูเลยไปบ่อยจ้าเลยแต่ไม่เนี่ยไม่อยากไปดูเลยหูไม่เลยไปทำอะไรพี่นี่ดูกันอ้าวกูได้เด่นละเขมียารู้เอ็นยี่จีนบอกว่าเขมียาไม่ได้เดือดละโอ้เขมียาช่วยบูดวานีนะโอ้ไปร้องไห้ยาวแต่เลยแกบอกว่ากูเห็นอ่ะจ้าพี่จะมองโอ้เต็มสิงเลยละที่รู้ว่า ว่าก็รอทอดายายมาวันก็เดียวกับพี่มันก็ลาเลยบีว่าจะจีเอ็มมาเวทีรักกูบ่ตัวมาตากลีเดียวเลยป้าลาเลยเป็นสังเกตเลยโตโตสีเดียที่มาเย่ท่านเนี่ยลีกายเราสีดอกมันมันเนี่ยได้มินจาระบ่สวยมิวเจนชงนอลงมิวเจนทัดดอมเย่เจลูกตัวใหญ่บีมันมันเจนเลสเซนเมลูเจนจาระบ่เขมารูปาจีดอมยาเราได้มินดีเดสูเบ่ กางเกงบีบามีกางเกงวีตัวนั่งเช็ดเจียมเลยซีเมนต์จ่าเลยตัวดูไม่รู้จะหาอะไรแต่มีสุราเพียงตัวเพียงปีเดียวลงลงดำไม่ได้ไม่มุสูที่มาเย่ท่านเนี่ยแต่มีการใช้มีรูแต่พ่อไม่จ่ายจังเบียวหรอกกางเกงบามาสูสยามสีเดียเพียงสวยมิวเจนเลยพี่เดียเพียงยิ่งแบบบุ๋มสีเดียจังเบียวบีเพื่อสารีบาลีย่างเองแค่วันพิเศษบาลีเว่ดีกันเนี่ยทำยังบุบบ่ ไม่กันเลยก็ดีกันเนี่ยเนี่ยชาวนาอีหลังมาเว้ยยูดีเหตีตัวฉาเลยเด้แต่ยังลงจอดจอดสู้ลูกหูเปล่าเลยที่ชาวบีลาบยาหูมาวันนี้งานไม่ยาจะโดนจารุงานรอมาตีชาดีบุเสียวันนี้ไปวายนี่ลาเว้ยตัวเด้อจะไม่ลงเชื่อมาบยาทำอยู่เด้แค่ลาเว้ยหูเปล่าเลยมาวันนี้ดีใจท้ากูเว้ยเนี่ยดีอูอามิเลียคีบันลาดีกูมาตัดดีมีลาเว้ยเสียงยีตาเปล่าเชื่อดี แต่ถ้ามาเส้นเลี้ยงมองเต็งเด่นดีมาเต็งเสียงเองตัวจะห้องรีบเปลี่ยนตัวไปเลยเองใช่ไหมแค่แค่เลยนี่เลยอ่ะแต่เองลงเส้นเองจะสีเดียวเนี่ยอาจจะอันนี้ตัวเชิงกับไปเลยเอ็มว่ามาเส้นลาดูทว่าจีดีอ่ะไม่มีสงสัยอ่ะทว่าจีก็อ้าวมองเต็งเด่นอ่ะหูเปล่าอยู่แล้วเปล่าไปเลยเอ็มบอกดูจะตัวเปลี่ยนเลยดิแต่เงี้ยจะเลี้ยงมาเต็งเข็นเลยเอ็มว่ามาเส้นลาดูมองเต็งดีแล้วก็สวยไปเลย มองคณะคณะไม่หนีเลยหูเปล่าอยู่เอ็มมองตัวจนเต็มเลยอีมองเต็มเนี่ยแหละลีกาตัวนี้อ่ะดิไม่ใช่ไหมเอ็มมองตัวจะตัวนี้ไม่พารู้ดีจะทำไงเมื่อเช้าสายทายไปนี่จ้าเลยดิอุบามองเนี่ยเสียวเงินจีโร่เลยจู่เนี่ยจู่ที่รู้ใจเมียนเลียชีจ้าดิมองเต็มเจนเลยแกยังมองเรื่องเป็นอะไรกันมั่วเลียนดีกว่าเมียนเนี่ย วันด้วยน่าชีดอ่ะแต่ถ้าเราโน้ดีเลี้ยเจ้าตัวกงลาอยู่สูบีตะเกิดตัวแต่ชูมาเลยกระเด็นนี่ตัวตัวอยู่ดูชาวบีเลยแม่เต็งเสียงอีเมียนาโกเสียเสียจีนี่เลยอีแม่เต็งเสียงอะไรแม่สิโกไม่เนี่ยมาอยู่ที่พื้นจีบีเลยอันนู้นเดียววันถ้าอายาชีดอ่ะเมียนาทับเพียงคุณมาลายาตาลาโกเต็งเทียแต่เด็กลีบชาวบีเลยเสียงโกเล็บเพียงพีเวียเมียสิโกเพียงไม่ตัวเลยดิ เสียงมันจีเลยแต่ที่ยาลาดีก็มีแต่เพียงนี้ตัวลาบีเลยแต่เงี้ยใส่จีเลยอะแม่เต็งเชนเลยไม่รู้ชาเป็นนี่เดี๋ยวเลี้ยงอุกังกูขายอยู่เองบอกมาเส้นตัวเลยดิมองเต็งเชนเลยไปเจ้าจ้าชีจ้ามาเราชาเป็นนี่วิตามินหุ่นและก็เลี้ยงกูกันเลยอะเอ้ยอยู่นี่ดีกูเสียมีเลยวันเดียวมาซาเลมสิขี้กาเลยเป็นนี่ดีจ้วยเจ้าลาจ้าตัวยิ่งซาดิ เมื่อสิเอาด้วยแต่เปล่าอยู่ตัวจีวิจก้าหูแต่ที่เลี้ยวเล่ตัวเลยแต่ที่ยาอยู่เมื่อสิก็พูดจีดีค่ะมีพารอดีเอียดจะเป็นเด็กเชิดเวนทางเงี้ยแหละลูกเลยหูคนนี้จ้าดีกว่าจ้าแต่เพียงเยอะที่เอียมาลูเลียจ้าไปเลยพี่รู้พี่รู้จุดนั้นเอ็มแม่ไม่ได้ทำไม่เมียโอ้ซาตาร์กงลงเอ็มแม่บ้ากันละฮึฮึฮ่าฮ่า
ဘယ်ရင်ဘောက်ကလက်ရခေါ်တာဘယ်သူပါလိမ့်ဘယ်သူလဲမသိရှင်မဟုတ်လားအဟုတ်သားပဲလာမယ်ဟိမသိရှင်မောင်လာပြီဟုပြော၍ဘယ်ရင်ဘောက်စီတို့အတင်းရုံထွက်သွားပြီးလင်အိမ်ပေါ်မှခုန်ချလိုက်လေ၏မောင်သိန်းတင်မှာယခုကအနောက်ဘက်စကိုင်းတောင်ရိုးအိစာတရားချောင်းတွင်ဗစင်းအဖြစ်တည်င်းသုံးနေရာစကားဆက်မိကြသဖြင့်ရှင်အောင်နောင်ဖြစ်များပြန်လည်ပြောဆိုကြသည်နှင့်ကြားသိရသည့်အတွက်၎င်းထံအခွင့်လျှောက်တောင်းပြီးလျှင်ဤတည်င်းစာတွင်ရေးသားထည့်သွင်းခြင်းဖြစ်ပါကြောင်းတူရိယမဂ္ဂဇင်းမတ်လ1929နောက်တစ်ပိုင်းမှာတော့တမြောင်နဲ့မောင်းချတာဆိုတာလေးကိုတင်ဆက်မှာဖြစ်ပါတယ်ရှင်ကျေးဇူးတင်ပါတယ်ရှင်ကျွန်မတူတာပါ